ܝܠܘܦ̈ܐ، ܐܟܐ ܐܝܬܠܢ ܣܗܡܐ ܬܠܝܬܐ، ܐܕܫ̈ܐ ܕܦܘܥܠܐ ܟܡܝܝܐ ܘܬܘܩܦܐ ܕܦܘܥܠܐ. ܠܐܟܐ ܒܬ ܫܩܠܚ ܐܕܫ̈ܐ ܕܦܘܥܠܐ، ܕܐܟܝ ܡܦܥܠܢܝ، ܐܝܡܢ ܕܗܘܝ ܡܪܟܒܐ، ܐܝܡܢ ܕܗܘܝ ܐܬܝܐ ܝܬܝܪ ܡܢ ܬܪܝ ܢܗܘܠ̈ܐ. ܡܨܝܢܬܐ ܝܠܗ ܡܬܒܬܐ ܕܨܒܓܐ ܕܦܘܥܠܐ ܚܕ ܡܢ ܐܪܒܥܐ ܐܕܫ̈ܐ ܕܒܐܬܝܐ. ܚܘܝܕܐ، ܚܕ، ܚܘܝܕܐ. ܬܪܝ، ܫܪܝܬܐ. ܕܬܠܬܐ، ܡܚܠܦܬܐ ܚܕܢܝܬܐ. ܕܐܪܒܥܐ، ܡܚܠܦܬܐ ܬܪܝܢܬܐ. ܚܘܝܕܐ، ܫܪܝܬܐ، ܕܬܪܝ، ܡܚܠܦܬܐ ܚܕܢܝܬܐ ܘܡܚܠܦܬܐ ܬܪܝܢܬܐ. ܕܐܬܚ ܕܐܝܐ ܦܘܥܠܐ، ܦܘܥܠܐ ܕܚܘܝܕܐ. ܚܘܝܕܐ ܝܥܢܝ ܡܚܝܕܝ ܬܪܝ ܢܗܘܠ̈ܐ. ܝܠܗ ܦܘܥܠܐ ܕܡܚܝܕܝ ܓܘܗ ܬܪܝ ܢܗܘܠ̈ܐ ܐܘ ܝܬܝܪ ܠܬܪܨܬܐ ܕܡܪܟܒܐ ܚܕܬܐ. ܩܐ ܛܘܦܣܐ، ܐܝܬܠܢ ܠܐܟܐ ܓܕܫ ܦܘܥܠܐ ܕܚܘܝܕܐ ܒܥܕܢܐ ܕܦܥܠ ܨܘܕܝܘܡ ܥܡ ܟܠܘܪ. ܣܒܒ ܠܐܟܐ ܐܝܬܠܢ ܐܬܝܐ ܝܠܗ ܚܘܝܕܐ ܬܪܝ، ܦܘܥܠܐ ܕܡܚܝܕ ܬܪܝ ܢܗܘܠ̈ܐ، ܬܪܝ ܢܗܘܠ̈ܐ، ܐܘܐ ܚܕ، ܐܘܐ ܬܪܝ. ܐܝܬܢ ܪܒܐ ܓܗ̈ܐ ܐܬܐ ܡܢ ܚܕ ܢܗܘܠܐ ܐܬܝܐ ܝܠܗ ܪܒܐ. مثلا ܕܝܬ ܐܬܚ ܫܩܠܚ ܚܕ ܦܐܬܐ ܐܚܪܬܐ ܒܐܬܝܐ ܝܠܗ. ܓܕܫ ܦܘܥܠܐ ܕܚܘܝܕܐ ܒܥܕܢܐ ܕܦܥܠ ܨܘܕܝܘܡ، Na ܝܠܗ ܨܘܕܝܘܡ، ܘܟܠܘܪ، Cl. ܠܐ، ܦܠܛ ܡܢܗ ܟܠܘܪܝܕ ܕܨܘܕܝܘܡ. ܐܚܬܘܢ ܝܕܥܝܬܘܢ ܠܗ NaCl ܝܠܗ ܡܠܚܐ ܕܬܘܪܣܝܐ، ܐܝܟ ܕܝܕܥܝܬܘܢ ܠܗ. ܡܨܝܢܬܐ ܝܠܗ ܡܬܒܬܐ ܕܛܘܦܣܐ ܠܦܘܥܠܐ ܕܚܘܝܕܐ ܒܡܡܛܝܬܐ ܕܩܛܪܐ ܒܩܛܘܪܬܐ. ܝܕܥܝܬܘܢ ܩܛܘܪܬܐ ܕܐܟܝ ܩܛܪܐ ܝܠܗ؟ ܐܝܡܢ ܕܒܚܘܝܕ ܠܗ Na ܥܡ Cl، ܐܟܐ ܠܝܬ ܗܘܐ ܠܢ ܬܪܝ ܠܐ. NaCl2، NaCl2، ܦܝܫܐ NaCl. ܠܐ، ܬܪܝ ܡܘܬܒ ܠܢ ܠܐܟܐ ܕܠܐ ܡܘ NaCl، ܠܐ ܐܡܪܝܬܘܢ NaCl2. ܝܕܥܝܬܘܢ ܦܝܫ ܠܝ ܬܪܝ NaCl، ܒܣ ܐܟܐ ܐܝܬܠܢ 2. ܡܘ ܡܙܝܕܝܬܘܢ؟ ܡܙܝܕܝܬܘܢ ܬܪܝ ܠܐܟܐ، ܡܬܝܬܘܢ ܥܒܘܕܐ. ܐܝܐ ܬܪܝ ܦܝܫܬ ܠܗ Na ܘܦܝܫܬ ܠܗ Cl. ܝܥܢܝ ܠܐܟܐ ܦܝܫܐ ܠܢ ܟܡܐ، ܐܬܝܬܘܢ ܟܬܒܝܬܘܢ ܠܗ، ܕܐܡܪܝܬܘܢ Na ܫܘܝ ܬܪܝ ܘܟܠܘܪ ܫܘܝ ܬܪܝ. ܠܐܟܐ ܟܠܘܪ ܫܘܝ ܬܪܝ، ܐܝܐ ܬܪܝ ܩܕܡ ܕܟܬܒܚ ܗܘܐ ܠܗ. Na ܐܟܐ ܕܐܡܪܝܬܘܢ ܫܘܝ ܚܕ. ܦܕܐܟܝ ܬܩܠܚ ܡܬܝܬܘܢ ܬܪܝ ܠܐܟܐ. ܦܝܫܐ ܠܢ Na ܬܪܝ، Cl ܬܪܝ، ܐܦ ܐܟܐ ܐܝܬܠܢ Na ܬܪܝ ܢܬܪ̈ܐ، ܐܦ ܟܠܘܪ ܐܝܬܠܢ ܬܪܝ ܢܬܪ̈ܐ. ܝܕܥܝܬܘܢ ܡܐ ܝܠܗ ܦܘܥܠܐ ܕܚܘܝܕܐ؟ ܗܘܠܗ ܠܐܟܐ، ܝܠܗ ܗܘ ܕܡܚܝܕܝ ܓܘܗ ܬܪܝ ܢܗܘܠ̈ܐ ܐܘ ܝܬܝܪ ܠܬܪܨܬܐ ܕܡܪܟܒܐ ܚܕܬܐ. ܒܬ ܐܬܚ ܐܕܫܐ ܕܦܘܥܠܐ ܐܚܪܢܐ. ܐܝܡܢ ܕܝܠܗ ܡܦܬܦܘܬܐ، ܐܟܐ ܐܝܬܠܢ ܚܡܘܨܐ ܕܟܪܒܘܢܝܟ ܝܠܗ ܐܘܐ. ܗܠܒܬ ܠܐܟܐ ܡܐܟ ܕܐܡܪܚ ܐܝܐ ܓܪܓ ܝܕܥܝܬܘܢ ܠܗ، H2CO3 ܝܠܗ ܚܡܘܨܐ ܕܟܪܒܘܢܝܟ. ܐܝܐ ܓܪܓ ܚܦܙܝܬܘܢ ܠܗ. ܗܠ ܣܕܪܐ 12 ܐܝܐ ܗܘܝܐ ܡܢܘܟܘܢ. ܚܡܘܨܐ ܕܟܪܒܘܢܝܟ H2CO3 ܝܠܗ، ثابت ܝܠܗ، ܣܬܝܬܐ. H2CO3. ܐܝܡܢ ܕܫܪܐ ܡܘܕܝ ܡܬܪܨܢ؟ ܡܝܐ ܘCO2. ܡܝܐ ܘCO2، ܬܪܝ ثاني أكسيد كربون ܘܡܝܐ. ܝܕܥܝܬܘܢ، ܚܙܝܬܘܢ ܠܐܟܐ ܡܘܕܝ ܒܪܐ ܠܗ؟ ܐܦ ܐܝܐ ܝܠܗ ܡܢ ܚܘܝܕܐ. ܒܬ ܐܬܚ ܕܐܝܐ ܦܘܥܠܐ ܕܫܪܝܬܐ. ܦܘܥܠܐ ܕܫܪܝܬܐ ܕܐܟܝ ܒܬ ܗܘܐ؟ ܦܘܥܠܐ ܕܫܪܝܬܐ ܝܠܘܦ̈ܐ، ܐܝܬܠܢ ܐܡܪܢ ܦܘܥܠܐ ܚܘܝܕܐ ܡܚܝܕܝ ܬܪܝ ܢܗܘܠ̈ܐ ܡܬܪܨܝ ܠܢ ܡܪܟܒܐ، ܠܐ؟ ܝܢ ܦܠܛܐ. ܐܝܬܠܢ ܦܘܥܠܐ ܕܫܪܝܬܐ ܗܦܟܐ ܕܝܗ ܝܠܗ. ܡܪܟܒܐ ܫܪܐ. ܝܠܗ ܦܘܥܠܐ ܕܫܪܐ ܓܘܗ ܚܕ ܡܪܟܒܐ ܡܬܪܨ ܬܪܝ ܢܗܘܠ̈ܐ ܐܘ ܝܬܝܪ، ܒܘܫ ܦܫܝܛܐ ܕܪܘܟܒܐ. ܐܝܟ ܠܐܟܐ. ܠܐܟܐ ܐܝܬܠܢ ܚܡܘܨܐ ܕܟܪܒܘܢܝܟ، H2CO3. ܐܝܐ مهم ܝܠܗ ܝܠܘܦ̈ܐ، ܐܘܐ ܡܪܟܒܐ ܕܝܠܗ ܚܡܘܨܐ ܕܟܪܒܘܢܝܟ، ܡܢܘܟܘܢ ܒܗܘܐ ܚܦܙܝܬܘܢ ܠܗ ܗܠ ܥܕܢܐ ܕܐܣܩܝܬܘܢ ܣܕܪܐ 12. ܚܡܘܨܐ ܕܟܪܒܘܢܝܟ ܫܪܐ. ܐܘܐ ܝܠܗ ܛܘܦܣܐ، ܐܝܡܢ ܕܐܡܪܢܘܟܘܢ ܗܠ ܠܝ ܛܘܦܣܐ ܥܠ ܦܘܥܠܐ ܕܫܪܝܬܐ ܝܠܗ ܐܗܐ. ܚܡܘܨܐ ܕܟܪܒܘܢܝܟ ܫܪܐ ܚܡܘܨܐ ܕܟܪܒܘܢܝܟ H2CO3 ܡܬܪܨ ܡܝܐ ܘܬܪܝܢܐ ثاني أكسيد كربون. ܝܕܥܝܬܘܢ، ܐܗܐ ܝܠܗ ܛܘܦܣܐ مهم ܝܠܗ ܐܝܐ ܬܘܩܠܬܐ. ܝܕܥܝܬܘܢ ܝܠܘܦ̈ܐ، ܦܦܘܥܠܐ ܕܫܪܝܬܐ ܝܠܗ ܦܘܥܠܐ ܕܫܪܐ ܓܘܗ ܚܕ ܡܪܟܒܐ، ܕܐܘܐ ܐܡܪܚ ܡܪܟܒܐ ܝܠܗ، ܠܐ؟ ܫܪܐ ܠܬܪܝ ܢܗܘܠ̈ܐ، ܬܪܝ ܢܗܘܠ̈ܐ. ܝܕܥܝܬܘܢ؟ ܕܝܬ ܐܬܚ ܐܕܫܐ ܬܠܝܬܝܐ، ܦܘܥܠܐ ܡܚܠܦܬܐ ܚܕܢܝܬܐ ܝܠܗ ܦܘܥܠܐ ܦܐܫ ܡܘܦܠܚܐ ܓܘ ܐܣܛܘܟܣܐ ܡܬܚܒܐ، ܒܐܣܛܘܟܣ̈ܐ ܐܚܪ̈ܢܐ ܓܘ ܡܪܟܒܐ. ܒܝܕܥܝܐ ܝܬܘܢ؟ ܡܐ ܚܠܦ ܦܘܥܠܐ ܕܫܪܝܬܐ، ܩܕܡ ܕܐܬܚ ܠܐܟܐ، ܡܐ ܚܠܦ ܦܘܥܠܐ ܕܫܪܝܬܐ ܡܢ ܦܘܥܠܐ ܕܚܘܝܕܐ. ܦܘܥܠܐ ܕܫܪܝܬܐ ܫܪܐ ܗܘܠܐ ܝܢ ܡܪܟܒܐ ܠܗܘܠܐ ܒܘܫ ܦܫܝܛܐ. ܐܠܐ ܓܘ ܦܘܥܠܐ ܕܚܘܝܕܐ ܚܝܕܝ ܓܘܗ ܬܪܝܢ ܗܘܠܐ ܐܘ ܝܬܝܪ ܠܬܪܨܬܐ ܕܚܕ ܗܘܠܐ ܝܢ ܬܪܨܬܐ ܕܗܘܠܐ ܚܕܬܐ، ܡܪܟܒܐ ܚܕܬܐ. ܒܝܕܥܝܐ ܝܬܘܢ ܐܘܐ ܝܠܗ ܦܘܢܝܐ ܕܐܗܐ ܫܘܐܠܐ ܕܫܪܪ. ܝܠܘܦ̈ܐ، ܠܐܟܐ ܐܝܬܠܢ ܦܘܥܠܐ ܡܚܠܦܬܐ ܕܚܕܢܝܬܐ. ܡܘܕܝ ܝܠܗ ܒܐܡܪܐ ܠܐܟܐ؟ ܠܐܟܐ ܓܘ ܕܐܗܐ ܦܘܥܠܐ، ܐܝܟ ܕܝܬܘܢ ܚܙܝܐ، ܟܠ ܦܘܥܠܐ ܝܠܗ ܟܬܝܒܐ ܬܘܩܠܬܐ. ܠܐܟܐ ܒܬ ܚܙܚ ܡܪܟܒܐ ܚܕܬܐ ܘܐܣܛܘܟܣܐ ܡܚܠܝܦܐ. ܡܪܟܒܐ ܚܕܬܐ ܘܐܣܛܘܟܣܐ، ܝܥܢܝ ܬܝܒܝ ܒܬܪܘܬܢ ܡܚܠܝܦܐ، ܐܝܟ ܩܛܘܪܬܐ، ܐܝܟ ܛܪܬܐ ܘܩܛܘܪܬܐ. ܒܝܕܥܝܐ ܝܬܘܢ، ܐܝܟ ܚܙܝܐ ܝܬܘܢ ܡܘܕܝ ܝܬܘܢ ܚܙܝܐ ܠܐܟܐ. ܐܝܐ ܐܡܪܚ Zn ܝܠܗ، Zn، ܠܐ؟ ܘܐܝܬܠܢ ܐܝܡܢ ܕܝܠܗ ܡܦܥܠܘܢܐ HCl، HCl، ܦܠܛܐ ܕܝܗ ܡܘܕܝ ܝܠܗ ܡܫܚܠܘܦܐ؟ ܦܠܛܐ ܝܠܗ ܡܪܟܒܐ ܚܕܬܐ ܘܐܣܛܘܟܣܐ ܚܕܬܐ، H2. ܒܝܕܥܝܐ ܝܬܘܢ ܝܠܘܦ̈ܐ؟ ܦܐܫ ܡܘܦܠܚܐ ܓܘ ܐܣܛܘܟܣܐ ܒܐܣܛܘܟܣܐ، ܝܢ ܡܘܚܠܦܐ، ܦܚܠܬܐ ܠܐܟܐ، ܦܐܫ ܡܘܚܠܦܐ ܓܘ ܐܣܛܘܟܣܐ ܒܐܣܛܘܟܣܐ، ܐܣܛܘܟܣܐ ܐܚܪܢܐ، ܗܝܘܐ ܡܢܬܐ ܡܢ ܡܪܟܒܐ. ܩܪܝ ܐܗܐ ܐܕܫܐ ܡܢ ܦܘܥܠܐ، ܦܘܥܠܐ ܕܡܚܠܦܬܐ ܚܕܢܝܬܐ. ܬܪܨ ܦܠܛܐ ܕܦܘܥܠܐ ܕܡܚܠܦܬܐ ܚܕܢܝܬܐ ܡܢ ܡܪܟܒܐ ܚܕܬܐ ܘܐܣܛܘܟܣܐ ܡܫܚܠܦܐ. ܡܪܟܒܐ ܚܕܬܐ ܘܐܣܛܘܟܣܐ ܡܫܚܠܦܐ. ܘܠܝ ܓܘ ܛܘܦܣܐ ܕܩܛܪܐ ܘܩܛܘܪܬܐ ܠܦܘܥܠܐ ܡܚܠܦܬܐ ܕܚܕܢܝܐ ܘܡܚܠܦܝ ܩܛܘܪܬܐ ܒܩܛܪܐ ܐܚܪܬܐ ܡܫܚܠܦܐ ܓܘ ܩܕܡܝܐ. ܝܠܗ ܡܫܘܚܠܦܐ ܡܢ ܩܕܡܝܐ. ܘܫܪܝܐ ܒܫܘܦܐ. ܘܫܪܝܐ ܒܫܘܦܐ. ܒܘܬ ܐܗܐ ܡܬܪܨ ܟܢܘܫܬܐ ܚܕܬܐ ܡܢ ܩܛܪܬܐ ܘܩܛܘܪܬܐ. ܚܙܝܐ ܝܬܘܢ ܐܟܐ؟ ܠܐܟܐ ܝܠܗ ܐܝܬܠܢ ܫܪܝܐ ܕܝܢ ܫܪܐ ܚܪܨܝܢ، ܐܟܐ Zn ܝܠܗ ܚܪܨܝܢ، ܝܢ ܚܘܪܨܐ، ܚܪܨܝܢ، ܒܫܘܦܐ ܕܗܝܕܪܘܓܝܢ. ܐܟܐ ܒܠܐ ܠܝ ܐܣܛܘܟܣܐ ܒܚܘܕܗ، ܦܐܫ ܗܝܕܪܘܓܝܢ، ܦܠܛ ܠܢ ܐܣܛܘܟܣܐ ܚܠܝܦܐ. ܓܘ ܚܡܘܨܐ ܕܗܝܕܪܘܟܠܘܪܝܟ، ܗܝܕܪܘܟܠܘܪܝܟ HCl، ܐܟܐ ܟܬܒܝܬܘܢ ܝܠܗ ܚܘܪܨܐ، ܝܢ ܚܘܪܨܐ، ܚܪܨܝܢ، ܚܡܘܨܐ ܕܗܝܕܪܘܟܠܘܪܝܟ HCl. ܡܘܕܝ ܝܗܒܠܗ ܐܠܢ؟ ܟܠܘܪܝܕ ܕܚܪܨܝܢ ܘܗܘܦܐ ܕܢܝܬܪܘܓܝܢ. ܟܠܘܪܝܕ ܕܚܪܨܝܢ ܘܗܘܦܐ ܕܢܝܬܪܘܓܝܢ. ܚܙܝܐ ܝܬܘܢ؟ ܬܪܝܢܐ ܕܟܠܘܪܝܕ ܕܚܪܨܝܢ ܘܗܝܕܪܘܓܝܢ. ܬܪܝܢܐ ܕܟܠܘܪܝܕ ܕܚܪܨܝܢ ܘܗܝܕܪܘܓܝܢ. ܚܙܝܐ ܝܬܘܢ ܡܘܕܝ ܒܪܐ ܠܗ ܠܐܟܐ ܝܠܘܦ̈ܐ؟ ܐܗܐ ܝܠܗ ܡܥܢܝܐ ܕܝܗ. ܐܗܐ ܝܠܗ ܡܥܢܝܐ ܕܦܘܥܠܐ ܕܡܚܠܦܬܐ ܕܚܕܢܝܬܐ. ܕܐܬܚ ܦܘܥܠܐ ܐܚܪܢܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܐܝܡܢ ܕܝܘܚ ܒܐܡܪܐ ܦܘܥܠܐ ܕܡܚܠܦܬܐ ܕܚܕܢܝܬܐ، ܠܐ ܝܠܗ ܡܥܢܝܐ ܕܝܗ ܐܝܡܢ ܕܝܘܚ ܡܬܘܝܐ ܐܣܛܘܟܣܐ ܫܩܠܐ ܝܠܗ ܫܘܦܐ ܕܐܣܛܘܟܣܐ ܐܚܪܢܐ، ܠܐ ܝܠܗ ܡܥܢܝܐ ܕܝܗ ܟܠ ܚܕ ܐܣܛܘܟܣܐ ܝܠܗ ܠܚܝܡܐ. ܚܕܟܡܐ ܡܢ ܐܣܛܘܟܣ̈ܐ ܝܠܗ ܚܘܦܛܐ ܕܝܢ، ܚܦܝܛܐ ܕܝܗ ܝܠܗ ܒܘܫ، ܦܘܥܠܐ ܕܝܗ ܒܘܫ ܩܘܝܐ ܡܘܚܝܢ ܚܦܛܐ. ܐܝܡܢ ܕܐܡܝܪܢ Zn ܥܡ ܦܘܥܠܢ ܥܡ HCl، ܦܝܫܠܗ ܐܠܢ ZnCl، Cl2، H2، ܝܥܢܝ ܚܘܪܨܐ ܝܠܗ ܚܝܠܢܐ، ܐܝܡܢ ܕܐܦ ܗܘ ܝܠܗ ܒܘܫ ܦܥܠܢܐ ܡܢ HCl. ܦܠܐܟܐ ܐܝܬܠܢ ܪܒܐ ܓܗ̈ܐ ܐܝܟ ܡܒܝܘܢ ܝܠܗ ܚܘܦܛܐ، ܐܝܬܠܢ ܚܘܦܛܐ ܕܐܣܛܘܟܣ̈ܐ. ܢܚܫܐ ܝܠܗ ܒܘܫ ܚܦܝܛܐ ܝܠܗ ܡܢ ܣܐܡܐ. ܠܐܟܐ ܢܚܫܐ Cu ܝܠܗ ܢܚܫܐ، Ag ܝܠܗ، ܠܐܟܐ Ag ܝܠܗ ܡܘܕܝ؟ ܝܠܗ ܣܐܡܐ. ܠܐܟܐ ܐܝܡܢ ܠܝܬ ܦܘܥܠܐ، ܕܠܐ ܡܘ؟ ܣܒܒ ܣܐܡܐ ܝܠܗ ܒܘܫ ܒܨܘܪܐ ܕܚܘܦܛܐ ܡܢ ܢܚܫܐ. ܚܙܝܬܘܢ ܠܝ ܢܚܫܐ ܐܟܐ؟ ܢܚܫܐ Cu ܥܡ AgNO3 ܝܗܒܠܢ، ܚܙܘ ܫܩܠܐ ܝܠܗ ܫܘܦܐ ܕCu، Cu ܐܬܐ ܠܗ ܐܠܢ ܠܐܟܐ ܐܣܛܘܟܣܐ ܚܕܬܐ. AgCuNO3 by 2. ܐܝ ܝܠܗ ܒܚܣܛܘܚܣܬܐ، ܣܛܘܚܣܐ ܝܢ ܬܘܩܠܬܐ ܡܢܗܪܬܐ ܩܐܠܘܟܘܢ، ܠܝܬ ܦܘܥܠܐ، ܐܟܐ ܠܐ ܦܠܛ ܠܢ ܦܘܥܠܐ ܐܝܡܢ ܕܡܬܝܬܘܢ ܣܐܡܐ. ܣܒܒ ܣܐܡܐ ܝܠܗ ܒܘܫ ܒܨܘܪܐ ܚܘܦܛܐ ܡܢ ܢܚܫܐ. ܦܠܐܟܐ ܝܠܗ ܒܐܡܪܐ ܠܢ ܡܬܚܐ ܕܦܘܥܠܐ ܡܚܠܦܬܐ، ܡܚܠܦܢܐ ܚܕܢܝܐ ܫܪܐ ܣܛܘܚܣܐ ܡܪ ܚܘܦܛܝܘܬܐ ܥܠܝܬܐ ܒܫܘܦܐ ܕܣܛܘܚܣܐ ܡܪ ܚܘܦܛܝܘܬܐ ܒܘܫ ܒܨܘܪܬܐ ܓܘ ܡܪܟܒܐ. ܕܐܝܬܘܢ ܫܩܠ ܫܘܦܐ. ܩܐ ܛܘܦܣܐ ܝܠܗ ܒܓܠܝܐ ܓܘ ܐܣܟܝܡܐ، ܐܡܪܢ Cu ܝܠܗ ܒܘܫ، ܢܚܫܐ ܚܘܦܛܐ ܝܬܝܪ ܡܢ ܣܐܡܐ، ܦܒܬ ܫܩܠ ܠܗ ܫܘܦܐ ܕܝܗ ܓܘ ܬܘܩܠܬܐ. ܡܨܝܢܬܐ ܝܠܗ ܢܚܫܐ Cu ܫܪܐ ܒܫܘܦܐ ܕܐܝܘܢ ܣܐܡܐ، ܣܐܡܝܐ Ag، ܓܘ ܡܪܟܒܐ ܕܢܝܬܪܬ ܕܣܐܡܐ. ܢܝܬܪܬ، ܐܝܐ ܝܠܗ ܢܝܬܪܬ ܕܣܐܡܐ. ܝܥܢܝ ܕܐܝܐ Cu ܥܡ ܢܝܬܪܬ، NO3، NO3 ܝܠܗ ܢܝܬܪܬ ܐܡܪܚ ܠܗ، by 2. ܠܐ ܚܝܕܐ، ܠܝܬ ܦܘܥܠܐ. ܒܣ ܐܝܡܢ ܕفضة ܝܢ ܐܡܪܚ ܠܗ ܣܐܡܐ، ܠܐܟܐ ܡܚܘܝܕ ܠܗ. ܕܐܝܬܘܢ، ܗܝܒܠܗ ܐܠܗ ܢܚܫܐ. ܦܠܐܟܐ ܐܝܬܠܢ ܒܐܡܪܐ ܝܠܗ ܣܐܡܐ ܒܘܫ ܒܨܘܪܐ ܡܢ ܢܚܫܐ، ܣܛܘܚܣܐ ܕܟܢܘܫܬܐ ܕܚܕ، ܓܘ ܣܘܪܓܕܐ ܕܘܪܬܢܝܐ، ܐܬܝܠܗ ܡܢ ܡܫܪܝܐ ܒܗܝܕܪܘܓܝܢ، ܒܣ ܗܝܕܪܘܓܝܢ ܝܠܗ ܠܐ ܦܠܙܐ، ܓܘ ܣܘܪܓܕܐ ܕܘܪܬܢܝܐ ܝܠܗ ܦܠܙܐ. ܒܘܫ ܡܪ ܚܘܦܛܐ. ܟܢܘܫܬܐ ܩܕܡܝܬܐ ܡܢ ܦܠܙܐ ܝܠܗ ܒܘܫ ܒܨܘܪܬܐ ܕܚܘܦܛܐ. ܒܨܘܪܐ ܪܒܐ ܡܢ ܠܐ ܦܠܙܐ. ܥܒܪܝ ܓܘ ܦܘܥܠܐ ܡܚܠܦܢܐ ܚܕܢܝܐ ܒܫܪܝܪܘܬܐ. ܫܘܬܦܝ ܠܐ ܦܠܙܐ، ܟܢܘܫܬܐ ܕ17 ܒܠܚܘܕ ܓܘ ܦܘܥܠܐ، ܓܘ ܦܘܥܠܐ ܡܚܠܦܢܬܐ ܚܕܢܝܬܐ. مهم ܝܠܗ ܚܕ ܝܠܘܦܐ. ܠܐܟܐ ܝܠܗ ܐܢܢܩܝܬܐ. ܠܘܩܣܬܐ ܕܝܢ ܠܐܟܐ ܐܝܬܠܢ ܡܢܕܝ ܐܢܢܩܝܐ. ܕܐܝܬܘܢ؟ ܠܐܟܐ ܓܘ ܣܘܪܓܕܐ ܐܝܬܠܢ ܟܢܘܫܬܐ ܕܘܪܬܢܝܐ، ܦܠܙܐ ܝܠܗ ܒܘܫ ܒܨܘܪܐ ܕܚܘܦܛܐ، ܝܥܢܝ ܣܛܘܚܣܐ ܕܝܢ ܓܘ ܟܢܘܫܬܐ ܕ17 ܒܠܚܘܕ ܥܒܪܝ ܓܘ ܦܘܥܠܐ ܡܚܠܦܢܐ ܚܕܢܝܐ. ܕܐܝܬܘܢ؟ مهم ܝܠܗ. ܫܘܐܠܐ ܕܫܪܪ، ܐܬܚ ܫܘܐܠܐ ܕܫܪܪ. ܡܐ ܝܠܗ ܒܐܡܪܐ ܫܘܐܠܐ ܕܫܪܪ؟ ܠܡܐ ܫܪܝ ܚܕܟܡܐ ܓܘ ܣܛܘܚܣ̈ܐ ܒܫܘܦܐ ܕܣܛܘܚܣ̈ܐ ܐܚܪ̈ܢܐ ܓܘ ܦܘܥܠܐ ܡܚܠܦܢܬܐ ܚܕܢܝܬܐ؟ ܓܘ ܦܘܥܠܐ ܡܚܠܦܢܐ ܚܕܢܝܐ ܐܡܪ ܡܨܐ ܣܛܘܚܣܐ ܫܩܠ ܫܘܦܐ ܕܣܛܘܚܣܐ ܐܚܪܢܐ. ܐܢ ܗܘܐ ܣܛܘܚܣܐ ܫܩܠ ܠܗ ܫܘܦܐ، ܡܨܝܢܬܐ ܕܦܘܥܠܐ ܪܒ ܡܢ ܣܛܘܚܣܐ ܫܪܫܝܐ. ܝܕܥܝܬܘܢ، ܪܒ ܡܢ ܣܛܘܚܣܐ ܫܪܫܝܐ. ܐܝܟ ܕܐܡܝܪܢ ܠܐܟܐ. ܕܠܟܘܢ، ܐܝܡܢ ܣܐܡܐ ܡܚܘܝܕ ܠܗ، ܐܢܐ ܫܪܫܝܐ ܝܠܗ، ܠܐ؟ ܠܐ ܦܥܠ. ܐܝܡܢ ܝܗܒܠ ܠܢ ܥܡ ܢܬܪܬܐ ܕܢܚܫܐ، ܠܐ ܦܥܠ. ܠܐ ܝܗܒܠ. ܒܣ ܡܘܕܝ ܫܩܝܠ ܠܗ ܫܘܦܐ ܕܣܐܡܐ؟ ܢܚܫܐ. ܢܚܫܐ ܐܝܡܢ ܕܦܘܥܠ ܠܗ ܝܗܒܠ ܠܢ ܢܬܪܬܐ ܕܣܐܡܐ، ܝܕܥܝܬܘܢ، ܝܗܒܠ ܠܢ ܦܘܥܠܐ. ܠܐܟܐ ܦܘܥܠܐ ܐܡܪܚ ܡܚܠܦܢܐ ܚܕܢܝܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܐܕܫܐ ܕܦܘܥܠܐ ܐܚܪܢܐ ܝܠܗ ܦܘܥܠܐ ܡܚܠܦܬܐ ܬܪܝܢܬܐ. ܝܠܗ ܡܘܕܝ؟ ܝܠܗ ܦܘܥܠܐ ܡܚܠܦ ܓܘܗ ܐܝܘܢ̈ܐ ܬܪܝܢ ܡܪܟܒ̈ܐ ܫܘܦܢܝܗܝ، ܣܘܓܐܝܬ ܡܐ ܕܗܘܐ ܚܕ ܡܢ ܦܠܛ̈ܐ ܕܗܕܐ ܦܘܥܠܐ ܗܘܦܐ ܐܘ ܪܓܝܠܐ ܬܡܝܡܐ. ܝܕܥܝܬܘܢ، ܝܢ ܐܟܐ ܝܠܗ ܒܐܡܪܐ ܦܘܥܠܐ ܬܪܝܢ ܓܘܗ ܗܘܦܐ، ܝܢ ܬܪܨ ܓܘܗ ܗܘܦܐ ܐܘ ܪܓܝܠܐ ܬܡܝܡܐ ܐܘ ܡܪܟܒܐ ܕܩܬܝܐ ܦܠܛ ܡܚܠܦܬܐ ܕܬܪܝܢ ܐܝܘܢ̈ܐ ܒܝܢ ܬܪܝܢ ܡܪܟܒ̈ܐ. ܐܟܐ ܝܠܗ ܒܪܝܐ ܡܚܠܦܬܐ ܕܐܝܘܢ̈ܐ، ܗܐ، ܠܐ ܓܠܛܝܬܘܢ ܝܠܘܦ̈ܐ. ܕܐܝ ܐܝܬܠܢ Na. ܐܝܬܠܢ ܐܟܐ ܡܪܟܒܐ ܐܝܘܢܝܐ ܝܠܗ. ܡܪܟܒܐ ܐܝܘܢܝܐ. ܠܐܟܐ ܐܝܬܠܢ ܡܪܟܒܐ ܐܝܘܢܝܐ، ܡܘܕܝ ܝܠܗ ܒܪܝܐ؟ ܚܘܪ ܠܐܟܐ ܝܠܘܦ̈ܐ ܓܘ ܕܐܗܐ ܬܘܩܠܬܐ. NaCl، ܐܘ ܝܠܗ ܡܪܟܒܐ ܐܝܘܢܝܐ، ܣܒܒ ܡܘܕܝ؟ Na ܝܠܗ ܦܠܙܐ ܘCl ܝܠܗ ܠܐ ܦܠܙܐ. ܓܘ ܫܥܘܬܐ، ܗܐ، ܬܟܪܝܬܘܢ ܐܘ ܝܠܗ ܙܪܩܐ، ܦܠܙܐ، ܠܐ ܦܠܙܐ. Ag ܝܠܗ ܣܐܡܐ، ܨܘܕܝܘܡ ܟܠܘܪ، كلوريد الصوديوم. AgF، ܦܠܘܪ، ܣܐܡܐ. ܡܘܕܝ ܝܠܗ ܒܪܝܐ؟ ܡܘܕܝ ܝܬܘܢ ܚܙܝܐ؟ ܐܝܘܢ̈ܐ ܝܠܗ ܡܫܚܠܘܦܐ ܒܫܘܦܢܝܗܝ. Na ܝܠܗ ܐܬܝܐ ܡܚܝܘܕܐ ܡܢ ܦܠܘܪ. ܠܐ ܡܨܝܬܘܢ ܐܡܪܝܬܘܢ NaAg، ܦܝܫܝ ܬܪܘܬܢܐ ܦܠܙܐ. ܠܐ. ܫܚܠܝܦ ܐܢ ܦܝܫܠܗ ܬܪܘܬܢܝ ܦܠܙܝܐ ܦܝܫܠܗ، ܐܘ ܦܝܫܠܗ ܡܪܟܒܐ ܦܠܙܝܐ. ܐܡܪܝܬܘܢ NaF. F ܣܒܒ F ܝܠܗ ܠܐ ܦܠܙܐ ܘ Na ܝܠܗ ܦܠܙܐ. NaF، Na ܒܬ ܫܩܠ F. ܠܐܟܐ ܐܢܝ ܝܠܗ F، ܠܐܟܐ ܚܙܝܬܘܢ ܠܗ ܩܛܪܬܐ ܘܩܛܘܪܬܐ. ܩܛܪܐ ܘܩܛܘܪܬܐ، ܕܐܟܝ ܝܠܗ ܡܫܚܠܘܦܐ ܐܣܟܝܡܐ ܕܝܗ. NaF، ܐܝ G ܣܡܘܩܬܐ ܝܠܗ، F ܝܠܗ ܐܝܐ، ܠܐܟܐ ܕܐܟܝ ܝܠܗ ܡܫܚܠܘܦܐ ܓܘ ܐܣܟܝܡܐ. ܦܫܠܢ Na ܝܠܗ ܦܠܙܐ ܫܩܠܐ F، ܐܦ ܗܘ ܝܠܗ ܦܝܫܐ ܡܪܟܒܐ، ܡܪܟܒܐ ܐܝܘܢܝܐ. Ag ܫܩܠܐ ܡܘܕܝ؟ Cl. AgCl. ܟܠܘܪܝܕ، ܐܟܐ ܝܠܗ ܟܠܘܪܝܕ، ܟܠܘܪܝܕ ܣܐܡܐ. ܦܠܐܟܐ ܝܠܗ ܡܪܐ ܦܠܛܐ، ܝܐ ܐܡܐ ܦܠܛ ܠܢ ܗܘܦܐ، ܝܐ ܐܡܐ ܦܠܛ ܠܢ ܪܓܠܐ ܛܡܝܡܐ. ܕܐܝ ܐܝܬܠܢ ܐܟܐ ܟܠܘܪܝܕ ܕܣܐܡܐ ܝܠܗ ܪܓܠܐ، ܝܠܗ ܪܓܝܠܐ، ܝܥܢܝ ܪܣܒ، ܗܘܐ ܛܡܝܡܐ، ܪܓܝܠܐ. ܝܕܥܝܬܘܢ ܝܠܘܦ̈ܐ ܚܕ ܡܘܒܪܐ ܠܗ، ܝܠܗ ܫܘܚܠܦܐ ܓܘ ܡܪܟܒܐ، ܡܪܟܒܐ ܐܝܘܢܝܐ. NaF، AgCl. ܠܐ ܒܪܝܬ ܐܡܪܝ Cl Ag، AgCl. ܝܕܥܝܬܘܢ، ܦܠܙܐ ܠܐ ܦܠܙܐ. ܦܠܙܐ ܠܐ ܦܠܙܐ. ܐܝܡܢ ܕܐܬܝܐ ܐܚܬܢ ܟܠܘܪܝܕ ܠܐ ܦܠܙܐ، ܦܠܙܐ، ܠܐ ܦܠܙܐ، ܦܠܙܐ. ܝܕܥܝܬܘܢ، NaF، AgCl. Ag ܝܠܗ ܣܐܡܐ. ܓܕܫ ܦܘܥܠܐ ܡܚܠܦܬܐ ܬܪܝܢܬܐ ܒܥܕܢܐ ܕܥܒܪ ܦܘܥܠܐ ܕܟܠܘܪܝܕ ܕܨܘܕܝܘܡ ܥܡ ܦܠܘܪܝܕ ܕܣܐܡܐ. ܐܘܐ ܟܠܘܪܝܕ ܕܨܘܕܝܘܡ، ܐܘܐ ܦܠܘܪܝܕ ܕܣܐܡܐ، ܠܬܪܨܬܐ ܕܦܠܘܪܝܕ ܕܨܘܕܝܘܡ ܘܟܠܘܪܝܕ ܣܐܡܝܐ ܝܠܗ ܪܓܠܝܐ. ܝܕܥܝܬܘܢ، ܝܠܗ ܪܓܠܐ. ܠܐܟܐ ܒܬ ܐܬܚ ܦܘܥܠܐ ܘܬܘܩܦܐ. ܦܘܥܠܐ ܘܬܘܩܦܐ. ܚܕ ܝܠܘܦܐ، ܠܐܟܐ ܐܝܬܠܢ ܦܘܥܠܐ ܘܬܘܩܦܐ. ܗܠܒܬ ܐܝܡܢ ܕܝܠܗ ܡܚܝܘܕܐ ܦܘܥܠܢ̈ܐ ܒܐܘܪܚܐ ܕܬܘܩܦܐ، ܘܦܠܛܐ ܝܠܗ ܦܠܛܐ ܡܢ ܬܘܩܦܐ. ܦܘܠܛܐ ܝܠܗ ܬܘܩܦܐ. ܬܘܩܦܐ ܟܝܡܝܝܬܐ ܝܠܗ ܡܢܬܐ ܡܢ ܟܠܝܗܝ ܦܘܥܠ̈ܐ ܟܝܡܝܝ̈ܐ. ܛܠܒܐ ܣܢܝܩܘܬܐ ܠܬܘܩܦܐ ܠܫܪܝܐ ܐܣܘܪ̈ܐ ܟܝܡܝܝ̈ܐ ܓܘ ܦܘܥܠܢ̈ܐ. ܒܬ ܗܘܝܐ ܝܠܗ ܣܢܝܩܬܐ، ܝܥܢܝ ܣܢܝܩܐ ܝܘܚ ܠܬܘܩܦܐ. ܡܬܚܐ ܬܪܨܬܐ ܕܐܣܘܪ̈ܐ ܚܕܬ̈ܐ ܓܘ ܦܠܛܐ ܦܠܛ ܬܘܩܦܐ. ܠܐܟܐ مهم ܝܠܗ ܝܠܘܦ̈ܐ. ܦܘܚܡܐ ܕܬܘܩܦܐ ܟܝܡܝܝܐ ܠܦܘܥܠܢ̈ܐ ܥܡ ܬܘܩܦܐ ܟܝܡܝܝܐ ܠܦܠܛܐ ܡܨܝ ܬܚܒܝ ܕܡܐ ܒܪܐ ܠܗ ܝܠܗ ܡܪܦܝܬܐ ܕܬܘܩܦܐ ܝܢ ܡܨܝܢܬܐ ܕܬܘܩܦܐ ܡܬܚܐ ܕܦܘܥܠܐ. ܡܝܨܬܐ ܕܬܘܩܦܐ ܡܬܚܐ ܕܦܘܥܠܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܦܘܥܠܐ ܛܪܕܢܐ ܕܚܡܝܡܘܬܐ. ܠܦܘܬ ܬܘܩܦܐ ܕܝ ܚܙܚ ܡܘ ܬܘܩܦܐ ܐܝܬܠܢ ܬܪܝ. ܦܘܥܠܐ ܛܪܕܢܐ ܕܚܡܝܡܘܬܐ ܘܐܝܬܠܢ ܦܘܥܠܐ ܡܝܨܢܐ ܕܚܡܝܡܘܬܐ. ܦܘܥܠܐ ܛܪܕܢܐ ܕܚܡܝܡܘܬܐ ܐܝܡܢ ܕܗܘܝܐ ܡܐ ܟܕ ܝܕܥܝܬܘܢ ܠܗ. ܩܪܐ ܦܘܥܠܐ ܟܝܡܝܝܐ ܕܦܠܛ ܡܢܗ ܬܘܩܦܐ، ܐܡܪܚ ܠܗ ܦܘܥܠܐ ܛܪܕܢܐ ܕܚܡܝܡܘܬܐ. ܡܨܝܢܬܐ ܝܠܗ ܠܦܘܥܠܐ ܛܪܕܢܐ ܕܚܡܝܡܘܬܐ ܕܡܪܦܐ ܬܘܩܦܐ ܡܢܝܢܐ ܡܢ ܐܣܟܝܡ̈ܐ. ܐܝܟ ܕܝܠܗ ܓܠܝܐ ܓܘ ܐܣܟܝܡܐ، ܐܗܐ ܝܠܗ ܛܪܕܢܐ ܕܚܡܝܡܘܬܐ. ܒܣܘܓܐ ܕܦܐܫ ܟܬܝܒܐ ܬܘܩܦܐ ܦܠܝܛܐ ܡܢ ܦܘܥܠܐ ܛܪܕܢܐ ܕܚܡܝܡܘܬܐ ܐܝܟ ܦܠܛܐ ܓܘ ܬܘܩܠܬܐ ܟܝܡܝܝܬܐ ܐܝܟ ܚܙܚ ܓܘ ܬܘܩܠܬܐ ܕܒܐܬܝܐ. ܐܝܬܠܢ ܚܕ ܐܣܟܝܡܐ ܕܬܘܩܦܐ ܦܠܝܛܐ. ܬܘܩܦܐ ܦܠܝܛܬܐ. ܐܝܡܢ ܡܘܦܠܚܐ ܦܘܥܠܐ ܟܝܡܝܝܐ، ܐܝܡܢ ܦܘܥܠܝ ܡܘܦܠܚܐ ܚܘܢ ܕܪܓܐ ܕܚܡܝܡܘܬܐ، ܐܡܪܚ ܠܗ ܛܪܕܢܐ ܕܚܡܝܡܘܬܐ. ܦܘܥܠܐ ܟܝܡܝܝܐ ܛܪܕܢܐ ܕܚܡܝܡܘܬܐ. ܠܐܟܐ ܡܘܕܝ ܝܠܗ ܒܪܝܐ؟ ܒܓܠܝܐ ܝܠܗ ܬܘܩܦܐ ܕܒܗܪܝܐ، ܚܙܝܬܘܢ ܠܗ ܬܘܩܦܐ ܒܗܪܐ، ܡܢ ܦܘܥܠܐ ܛܪܕܢܐ ܕܚܡܝܡܘܬܐ، ܕܓܕܫ ܝܠܗ ܗܕܐ ܕܫܒܩ ܒܗܪܐ. ܒܓܠܝܐ ܝܠܗ ܬܘܩܦܐ، ܠܐܟܐ ܡܘܕܝ ܝܬܘܢ ܚܙܝܐ؟ ܬܘܩܦܐ ܟܗܪܒܝܬܐ. ܐܝܟ ܬܘܩܦܐ ܟܗܪܒܝܬܐ ܝܠܗ، ܗܐ، ܠܐ ܒܨܘܪܬܐ. ܒܗܪܝܐ. ܬܘܩܦܐ ܟܗܪܒܝܬܐ ܡܢ ܦܘܥܠܐ ܛܪܕܢܐ ܠܚܡܝܡܘܬܐ ܒܓܕܫܐ ܝܠܗ ܓܘ ܗܕܐ ܪܣܘܩܬܐ ܝܢ بطارية. ܚܙܝܬܘܢ ܠܐܟܐ ܐܝܬܠܢ ܟܗܪܒܝܬܐ ܝܢ ܒܗܪܝܬܐ. ܐܝܡܢ ܕܝܬܒܝܬ ܒܬܪܝ، ܡܬܒܝܬܐ ܡܘܕܝ؟ ܒܗܪܐ ܒܬ ܦܠܛܢ ܡܢ ܕܐܗܐ ܬܘܩܦܐ ܕܚܡܝܡܘܬܐ. ܒܓܠܝܐ ܝܠܗ ܬܘܩܦܐ ܠܐܟܐ ܐܝܡܢ ܕܡܘܦܠܚܢ ܚܡܝܡܘܬܐ ܡܘ ܒܪܐ ܠܗ؟ ܦܘܥܠܢܝ ܦܘܥܠܐ ܟܝܡܝܝܐ ܘܦܠܛ ܠܢ ܬܘܩܦܐ ܕܒܗܪܐ ܘܬܘܩܦܐ ܕܚܡܝܡܘܬܐ. ܡܢ ܦܘܥܠܐ ܛܪܕܢܐ ܕܚܡܝܡܘܬܐ ܒܓܕܫܐ ܝܠܗ ܓܘ ܟܢܘܢܐ. ܠܐܟܐ ܝܠܗ ܬܠܬܐ ܛܘܦܣ̈ܐ ܥܠ ܦܘܥܠܐ ܛܪܕܢܐ ܕܚܡܝܡܘܬܐ. Na ܥܡ Cl2 ܦܝܫܐ NaCl. ܐܟܐ ܡܕܡ ܐܝܬܠܢ ܬܪܝ ܡܬܝܬܘܢ ܥܒܘܕܐ ܠܐܟܐ ܦܝܫܐ NaCl ܥܡ ܬܘܩܦܐ. ܝܕܥܝܬܘܢ ܡܦܠܚܬܐ ܕܬܘܩܦܐ. ܠܐܟܐ ܐܝܬܠܢ ܝܠܗ ܛܪܕܢܐ ܕܚܡܝܡܘܬܐ. ܕܐܝܬ ܐܬܚ ܦܘܥܠܐ ܕܡܝܨܢܐ ܕܚܡܝܡܘܬܐ. ܝܠܘܦ̈ܐ، ܐܟܐ ܐܝܬܠܘܟܘܢ ܒܨܘܪܬܐ ܓܘ ܕܩܠܬܐ ܕܬܘܩܠܬܐ. ܐܟܐ ܐܝܬܠܢ ܬܪܝ ܥܒܘܕܐ ܐܡܝܪܢ ܬܪܝ ܒܬ ܗܘܝܐ ܠܗ Na، ܐܡܪܝܬܘܢ Na 72، Cl 72. ܠܐܟܐ ܐܝܬܠܢ Cl 72، ܠܐܟܐ ܐܝܬܠܢ Na 71. ܡܬܝܬܘܢ ܬܪܝ ܠܐܟܐ، ܬܪܝ ܐܟܐ ܒܨܘܪܬܐ ܝܠܗ. ܡܬܝܬܘܢ ܠܐܟܐ ܬܪܝ. ܩܕ ܠܐܟܐ ܦܝܫܐ Na ܬܪܝ، ܐܦ ܐܟܐ Cl ܬܪܝ، Na ܬܪܝ، Cl ܬܪܝ. ܝܕܥܝܬܘܢ ܝܠܘܦ̈ܐ. ܐܝܬܠܢ ܦܘܥܠܐ ܛܪܕܢܐ ܕܚܡܝܡܘܬܐ ܐܝܟ ܕܐܡܝܪܢ ܝܠܗ ܛܠܩ ܬܘܩܦܐ. ܦܠܛ ܡܢܗ ܬܘܩܦܐ، ܒܣ ܦܘܥܠܐ ܕܡܝܨܢܐ ܕܚܡܝܡܘܬܐ ܝܠܗ ܩܢܐ ܬܘܩܦܐ. ܝܥܢܝ ܩܢܐ ܬܘܩܦܐ ܠܓܕܫܬܐ ܕܚܡܝܡܘܬܐ ܐܝܬܠܢ. ܡܐ ܝܠܗ ܩܢܘܢܐ ܕܢܛܪܬܐ، ܝܥܢܝ ܩܢܘܢܐ ܡܦܚܠܬܐ، ܩܢܘܢܐ ܕܡܝܨܢܐ ܕܚܡܝܡܘܬܐ ܝܠܗ ܦܘܥܠܐ ܟܝܡܝܐ ܣܢܩ ܠܚܡܝܡܘܬܐ. ܣܘܓܐܝܬ ܡܐ ܦܐܫ ܟܬܝܒܐ ܬܘܩܦܐ ܕܦܐܫ ܩܢܝܐ ܒܡܬܚܐ ܕܦܘܥܠܐ ܕܡܝܨܢܐ ܠܚܡܝܡܘܬܐ ܐܝܟ ܦܥܠܢܐ ܓܘ ܬܘܩܠܬܐ ܟܝܡܝܬܐ، ܘܐܗܐ ܡܐ ܒܚܙܚ ܠܗ ܓܘ ܬܘܩܠܬܐ ܕܐܬܐ. H2، ܐܝܟ ܕܚܙܐ ܠܘܟܘܢ ܓܘ ܬܘܩܠܬܐ ܕܛܪܕܢܐ ܕܚܡܝܡܘܬܐ ܠܐ ܝܗܒܪܐ ܝܠܗ، ܣܒܒ ܠܐ ܝܠܗ ܣܢܝܩܬܐ ܠܬܘܩܦܐ، ܛܪܕܢܐ ܕܚܡܝܡܘܬܐ ܝܠܗ. ܠܐܟܐ ܐܝܬܠܢ ܝܠܗ ܣܢܝܩܐ ܠܬܘܩܦܐ ܩܕ ܝܗܒܠ ܠܢ H2 ܥܡ O2، ܥܡ hydrogen ܘoxygen ܝܗܒܠܗ ܐܠܢ. ܝܕܥܝܬܘܢ، ܒܢܝܢܐ ܒܗܪܝܐ ܝܠܗ ܛܘܦܣܐ ܚܕ مهم ܝܠܗ. ܝܠܘܦ̈ܐ، ܚܕ ܐܢܢܩܝܐ ܝܠܗ ܢܘܩܙܬܐ، ܐܢܢܩܝܬܐ ܝܠܗ ܪܒܐ. ܠܐܟܐ ܝܠܗ ܐܢܢܩܝܬܐ، ܐܝܐ ܟܠܗ ܝܠܗ ܐܢܢܩܝܬܐ. ܐܝܐ ܬܘܩܠܬܐ، ܠܐܟܐ ܐܝܬܠܢ مهم ܝܠܗ. ܒܢܝܢܐ ܒܗܪܝܐ ܝܠܗ ܛܘܦܣܐ ܥܠ ܥܡܠܝܬܐ ܕܡܝܨܢܬܐ ܕܚܡܝܡܘܬܐ. ܐܘܐ ܛܘܦܣܐ ܝܠܗ ܠܡܝܨܢܐ ܕܚܡܝܡܘܬܐ، ܡܬܚܐ ܕܒܢܝܢܐ ܒܗܪܝܐ ܡܦܠܚܐ ܝܥܝܬܐ ܬܘܩܦܐ ܕܒܗܪܐ ܕܫܡܫܐ ܠܡܦܪܝܬܐ ܕܓܠܘܟܘܙ، ܫܟܪ ܓܠܘܟܘܙ. ܝܠܗ ܦܫܝܛܬܐ ܦܐܫ ܡܘܦܠܚܐ ܡܬܪܨܝܬܐ ܬܘܩܠܝܬܐ ܡܫܡܗܐ ܒܢܝܢܐ ܒܗܪܝܐ ܝܠܗ ܒܝܬܐ. ܐܝ ܫܩܝܠܬܘ ܠܗ CO2 ܥܡ ܡܝܐ ܒܐܝܬܘܬܐ ܕܬܘܩܦܐ ܝܗܒܐ ܠܢ ܫܟܪ ܕܓܠܘܟܘܙ ܥܡ ܐܫܬܐ O2. ܐܝܟ ܗܘܠܗ ܬܩܠܬܐ، ܬܘܩܠܝܬܐ ܦܝܫܐ ܬܩܠܬܐ. ܡܐ ܝܠܗ ܦܘܥܠܐ ܡܝܨܢܐ ܕܚܡܝܡܘܬܐ؟ ܝܠܗ ܦܘܥܠܐ ܕܓܕܫ ܒܐܝܬܘܬܐ ܕܚܡܝܡܘܬܐ. ܝܠܗ ܦܘܥܠܐ ܕܓܕܫ ܒܐܝܬܘܬܐ ܕܚܡܝܡܘܬܐ. ܝܕܥܝܬܘܢ ܝܠܘܦ̈ܐ؟ ܕܐܝ ܒܬ ܐܬܚ ܩܢܘܢܐ ܕܢܛܪܬܐ. ܝܠܘܦ̈ܐ، ܠܐܟܐ ܒܩܪܢ ܠܘܟܘܢ ܚܕܟܡܐ ܫܘܐܠ̈ܐ ܥܠ ܦܘܥܠܐ ܡܚܠܦܢܐ ܬܪܝܢܐ ܘܡܚܠܦܢܐ ܚܕܢܝܐ. ܐܝܡܢ ܐܡܪܢ ܠܘܟܘܢ ܫܘܐܠܐ ܡܚܠܦܢܐ ܡܦܥܠܢܐ، ܝܠܗ ܡܚܠܦܢܐ ܕܡܦܥܠܢ̈ܐ ܐܝܘܢܝ̈ܐ ܠܬܪܨܬܐ ܕܡܪܟܒ̈ܐ ܐܝܘܢܝ̈ܐ ܚܕܬ̈ܐ. ܡܐ ܝܠܗ ܐܕܫܐ ܕܗܕܐ ܦܘܥܠܐ؟ ܐܝܡܢ ܡܨܬܚ ܒܣ ܡܪܟܒ̈ܐ ܐܝܘܢܝ̈ܐ ܘܡܦܥܠܢ̈ܐ ܡܚܠܦܬܐ، ܝܠܗ ܐܝܐ ܡܚܠܦܬܐ ܬܪܝܢܬܐ، ܦܘܥܠܐ ܕܡܚܠܦܬܐ ܬܪܝܢܬܐ. ܐܝܡܢ ܕܐܡܪܚ ܫܘܐܠܐ ܐܚܪܢܐ، ܫܩܠ ܚܕ ܣܛܘܟܣܐ ܫܘܦܐ ܣܛܘܟܣܐ ܐܚܪܢܐ ܓܘ ܡܪܟܒܐ، ܡܐ ܝܠܗ ܫܡܐ ܕܐܗܐ ܐܕܫܐ ܡܢ ܦܘܥܠܐ؟ ܐܡܪܝܬܘܢ ܡܚܠܦܢܐ ܚܕܢܝܐ. ܐܗܐ ܝܠܗ ܫܘܐܠܐ ܥܠ ܦܘܥܠܐ ܡܚܠܦܢܐ ܚܕܢܝܐ ܘܬܪܝܢܐ. ܝܠܘܦ̈ܐ، ܠܐܟܐ ܐܝܬܠܢ ܩܢܘܢܐ ܕܢܛܪܬܐ ܕܬܘܩܦܐ. ܬܘܩܦܐ. ܓܠܛܐ ܠܐܟܐ، ܬܘܩܦܐ ܐܝܬܠܢ. ܩܢܘܢܐ ܕܢܛܪܬܐ ܕܬܘܩܦܐ ܗܘܠܗ ܐܟܐ ܟܬܝܒܐ. ܐܟܐ ܕܘܣ ܝܠܗ ܐܟܐ ܓܠܛܐ ܝܠܗ ܟܬܝܒܐ. ܗܘ ܕܦܣܩ ܬܘܩܦܐ ܠܐ ܝܠܗ ممكن ܡܦܠܚܬܐ ܐܘ ܫܝܦܬܐ، ܐܠܐ ممكن ܝܠܗ ܫܚܠܦܬܐ ܡܢ ܐܣܟܝܡܐ ܠܐܚܪܢܐ. ܝܥܢܝ ܡܘܕܝ ܝܠܗ ܡܥܢܝܐ ܕܝܗ ܠܐܟܐ؟ ܒܬ ܚܙܚ ܟܡܝܘܬܐ ܕܬܘܩܦܐ ܟܠܢܝܬܐ ܒܟܠܗ ܐܣܟܝܡܐ ܝܠܗ ܝܬܝ ܩܕܡ ܦܘܥܠܐ ܘܒܬܪ ܦܘܥܠܐ. ܐܗܐ ܝܠܗ ܡܥܢܝܐ ܕܝܗ. ܐܝܟ ܕܝܘܚ ܒܐܡܪܐ ܠܐܟܐ، ܠܐ ܝܠܗ ܡܨܝܢܬܐ ܚܕܬܬܐ ܕܬܘܩܦܐ ܘܠܐ ܫܝܦܬܐ، ܐܠܐ ܒܠܟܐ ܡܫܚܠܦܚ ܐܣܟܝܡܐ ܕܬܘܩܦܐ ܘܡܨܝܢܬܐ ܝܠܗ ܡܫܢܝܬܐ ܕܬܘܩܦܐ ܡܢ ܓܘܫܡܐ ܠܐܚܪܢܐ ܒܐܘܪܚܐ ܕܫܘܢܝܐ ܕܩܝܣܐ ܡܢ ܪܗܛܐ ܠܐܚܪܢܐ ܡܬܚܐ ܕܡܘܪܝܐ ܕܩܡ ܬܥܒܝܬ ܬܒܥܬܐ. ܐܝܬܠܢ ܬܘܩܦܐ ܦܠܛ ܡܬܚܐ ܕܦܘܥܠܐ ܛܪܕܢܐ. ܗܘ ܒܫܘܪܝܐ ܣܡܝܪܐ ܓܘ ܐܣܘܪܐ ܟܝܡܝܐ ܓܘ ܡܦܥܠܢ̈ܐ. ܐܠܐ ܬܘܩܦܐ ܕܦܝܫܐ ܩܢܝܬܐ، ܠܐ ܝܬܘܢ ܚܙܝܐ ܐܟܐ ܬܘܩܦܐ ܦܝܫܐ ܩܢܝܬܐ، ܠܐܟܐ ܐܝܬܠܢ ܬܘܩܦܐ ܦܝܫܐ ܩܢܝܬܐ ܓܘ ܡܝܨܢܐ ܠܚܡܝܡܘܬܐ، ܦܝܫܐ ܣܡܝܪܬܐ ܓܘ ܦܠܛܐ. ܝܕܥܝܬܘܢ، ܐܢ ܗܘܝܐ ܒܡܨܝܬܘܟ ܡܘܫܚܐ ܕܟܠܝܗܝ ܬܘܩܦ̈ܐ ܓܘ ܦܘܥܠܐ، ܒܬ ܚܙܝܬ ܟܡܝܘܬܐ ܕܬܘܩܦܐ ܟܠܢܝܬܐ، ܟܠܗ ܐܣܟܝܡܐ ܝܠܗ ܝܬܐ ܩܕܡ ܦܘܥܠܐ ܘܒܬܪ ܦܘܥܠܐ. ܝܕܥܝܬܘܢ ܠܐܟܐ ܡܘܕܝ ܝܠܗ ܒܐܡܪܐ؟ ܬܘܩܦܐ ܕܦܠܛ ܡܬܚܐ ܕܦܘܥܠܐ ܛܪܕܢܐ ܠܚܡܝܡܘܬܐ. ܛܪܕܢܐ ܕܚܡܝܡܘܬܐ ܝܠܗ ܒܬܘܩܦܐ ܐܟܐ ܗܘܝܐ ܓܘ ܦܠܝܛܐ ܕܦܠܛ ܠܗ، ܐܝܢܐ ܗܘܐ ܒܫܘܪܝܐ ܣܡܝܪܐ ܗܘܐ ܓܘ ܐܣܘܪܐ ܟܝܡܝܝܐ ܓܘ ܦܥܠܢ̈ܐ. ܘܬܘܩܦܐ ܕܦܝܫܐ ܩܢܝܐ ܡܬܚܐ ܕܦܘܥܠܐ، ܩܢܝܐ، ܐܝܡܢ ܕܫܩܠܚ ܬܘܩܦܐ ܡܨܝܢܬܐ ܠܚܡܝܡܘܬܐ، ܦܝܫܐ ܣܡܝܪܬܐ ܓܘ ܦܠܛܐ. ܝܕܥܝܬܘܢ ܡܘܕܝ ܝܠܗ ܒܐܡܪܐ ܠܐܟܐ؟ ܦܝܫܐ ܣܡܝܪܬܐ، ܝܥܢܝ تخزن ܓܘ ܦܠܛܐ. ܐܗܐ ܝܠܗ ܡܥܢܝܐ ܕܩܢܘܢܐ ܕܢܛܪܬܐ ܕܬܘܩܠܬܐ. ܝܠܘܦ̈ܐ، ܐܟܐ ܐܝܬܠܢ ܓܕܝܡܐ ܕܣܗܡܐ، ܐܢܢܩܝܐ ܝܠܗ ܪܒܐ ܒܘܬ ܐܬܐ ܠܩܪܝܐ، ܩܪܝܐ ܠܐܟܐ، ܣܒܒ ܪܒܐ ܫܘܐܠ̈ܐ ܒܬ ܐܬܝ ܡܢ ܠܐܟܐ ܐܝܟ ܣܦܝܩܘܬܐ ܝܢ ܦܘܕܐ ܘܬܪܝܣܐ، ܒܬ ܐܬܝ ܡܢܗ ܫܘܐܠ̈ܐ. ܡܢܗܪ ܢܝܫܐ ܟܠ ܡܢ ܚܫܚܬܐ ܒܐܬܐ ܦܘܥܠܐ ܚܘܝܕܐ، ܦܘܥܠܐ ܕܫܪܝܬܐ، ܦܘܥܠܐ ܛܪܕܢܐ ܕܚܡܝܡܘܬܐ. ܐܝܡܐ ܐܕܫܐ ܕܦܘܥܠܐ ܛܦܣܢܝ ܬܘܩܠܬܐ ܟܝܡܝܬܐ ܒܐܬܝܐ؟ ܡܘܕܝ ܝܬܘܢ ܚܙܝܐ ܠܐܟܐ؟ ܐܝܬܠܢ ܡܪܟܒܐ، ܟܒܪܝܬ ܕܦܪܙܠܐ، ܚܡܘܨܐ ܕهيدروكلوريك، ܐܝܬܠܢ ܟܠܘܪܝܕ ܕܦܪܙܠܐ، ܬܪܝܢܐ ܕܟܠܘܪܝܕ ܕܦܪܙܠܐ، ܐܟܐ ܐܝܬܠܢ ܟܒܪܝܬܝܕ ܕܗܝܕܪܘܓܝܢ. ܬܪܝܢܐ ܕܗܝܕܪܘܓܝܢ. ܝܠܗ ܚܘܝܕܐ ܠܘ ܡܚܠܦܬܐ ܬܪܝܢܬܐ؟ ܐܚܢܝ ܐܡܝܪܢ ܡܚܠܦܬܐ ܬܪܝܢܬܐ ܝܠܗ ܚܘܠܦܐ ܒܪܝܐ ܒܝܢ ܦܥܠܢ̈ܐ، ܐܝܘܢ̈ܐ ܕܡܦܥܠܢ̈ܐ. Fe ܦܝܫܠܗ ܡܢ Cl. ܐܘܐ ܠܐ ܦܠܙܐ ܝܠܗ، ܐܘܐ ܦܠܙܐ. ܦܐ ܐܢܝ ܡܢܗ ܠܗ ܝܠܗ ܡܚܠܦܬܐ ܬܪܝܢܬܐ. ܫܘܐܠܐ ܕܬܠܬܐ ܗܠܒܬ ܕܩܝܩܐ ܒܐܡܪܚ ܫܡܗ ܦܘܪܫܢܐ ܒܝܢ ܦܘܥܠܐ ܕܡܚܠܦܬܐ ܚܕܢܝܐ ܘܦܘܥܠܐ ܕܡܚܠܦܬܐ ܬܪܝܢܬܐ. ܫܘܐܠܐ ܕܐܪܒܥܐ ܒܥܝܢ ܫܘܐܠܐ ܡܢܘܟܘܢ ܡܫܪܝܬܘܢ ܠܗ ܘܠܝܬܘܢ ܡܫܕܪܝܬܘܢ ܠܗ ܐܠܝ ܠموقع ܘܐܢܐ ܚܙܝܢ ܠܘܟܘܢ ܓܘ Messenger. ܟܬܘܒ ܬܘܩܠܬܐ ܬܩܠܬܐ ܕܓܓܠܐ ܐܝܬܠܢ، ܕܝܠܗ ܒܐܬܝܐ ܦܘܥܠܐ ܕܝܘܕ ܕܦܘܬܣܝܘܡ، Ki، ܥܡ ܟܠܘܪܝܕ، ܡܬܪܨܬܐ ܕܟܠܘܪܝܕ ܕܦܘܬܣܝܘܡ ܘܝܘܕ. ܕܐܟܝ ܦܝܫܐ؟ ܐܝܐ ܒܥܝܢ ܡܢܘܟܘܢ ܘܠܝܬܐ. ܠܐܟܐ ܐܬܚ ܒܫܘܠܡܐ ܕܐܗܐ. ܫܘܐܠܐ ܕܦܣܘܩܐ ܝܠܘܦ̈ܐ ܒܥܝܢ ܡܢܘܟܘܢ ܡܢ ܫܘܐܠܐ ܕ1 ܗܠ ܫܘܐܠܐ ܕ11. ܐܢܐ 11 ܫܘܐܠ̈ܐ ܒܥܝܢ ܝܠܗ ܘܠܝܬܐ ܩܐܠܘܟܘܢ، ܡܫܕܪܝܬܘܢ ܠܝ ܐܠܝ ܥܠ موقع Messenger.